ܫܡܝ ܝܠܗ ܐܕܬ، ܡܩܪܝܢܘܟܘܢ ܟܬܒܐ ܕܣܕܪܐ ܕ11، ܗܘ ܕܝܠܗ ܡܠܘܐܐ ܕفيزياء. ܐܕܝܘܡ ܐܝܬܢܝ ܕܪܫܐ ܕ16. ܫܩܠܚ ܕܪܫܐ ܕ16. ܣܗܡܐ ܐܚܪܝܐ ܡܢ ܕܐܘܐ ܦܣܘܩܐ، ܦܣܘܩܐ ܕ7، ܣܗܡܐ ܕ74، ܗܘ ܕܝܠܗ ܡܨܝܬܐ ܟܗܪܒܝܬܐ. ܣܗܡܐ ܕ74. 74 ܐܘ 47، ܗܘ ܕܝܠܗ ܒܘܬ ܡܨܝܬܐ ܟܗܪܒܝܬܐ. ܗܠܒܬ ܢܝܫܐ ܕܐܘܐ ܣܗܡܐ، ܢܝܫܐ ܕܐܘܐ ܣܗܡܐ ܡܢܕܝ ܩܕܡܝܐ، ܫܩܠܚ ܡܒܘܥܐ ܕܬܠܦܐ ܟܗܪܒܝܐ، ܝܥܢܝ ܡܘܕܝ ܝܠܗ ܐܢ ܬܘܩܢ̈ܐ، ܝܥܢܝ ܐܢ ܡܢܕܝܢ̈ܐ ܕܥܒܕܝ ܠܢ ܬܪܨܝ ܠܢ ܬܠܦܐ ܟܗܪܒܝܐ، ܝܥܢܝ ܡܒܘܥܐ ܕܬܠܦܐ ܟܗܪܒܝܐ، ܡܘܠܕܝ ܠܢ ܬܠܦܐ ܟܗܪܒܝܐ ܡܘܕܝ ܝܠܗ. ܫܩܠܚ ܬܠܦܐ ܟܗܪܒܝܐ، ܐܟܝ ܬܠܦܐ ܟܗܪܒܝܐ ܕܝܠܗ ܬܠܦܐ ܢܘܒܝܐ ܘܬܠܦܐ ܐܡܝܢܝܐ، ܘܦܪܫܚ ܒܝܠ ܕܐܢܝ ܐܟܝ ܬܠܦܐ ܟܗܪܒܝܐ. ܫܩܠܚ ܒܘܬ ܡܨܝܬܐ، ܡܨܘܬ ܒܘܬ ܡܨܝܬܐ، ܘܡܘܕܝ ܝܠܗ ܡܨܝܬܐ، ܡܘܕܝ ܝܠܗ ܩܢܘܢ ܡܨܝܬܐ، ܡܘܕܝ ܝܠܗ ܡܝܕܥܬܐ ܕܝܗ، ܡܘܕܝ ܝܠܗ ܚܕܝܘܬܐ ܕܝܗ، ܘܕܐܟܝ ܡܨܝܢ ܫܪܝܢ ܚܕܟܡܐ ܫܘܐܠ̈ܐ ܒܘܬ ܡܨܝܬܐ. ܐܢܐ ܝܠܗ ܐܢ ܣܗܡ̈ܐ ܝܢ ܢܝܫܐ ܕܐܘܐ ܣܗܡܐ. ܕܐܬܝܢ ܗܕܝܐ ܡܠܘܐܐ ܩܕܡܝܐ ܝܠܗ ܡܒܘܥܐ ܕܬܠܦܐ ܟܗܪܒܝܐ. ܡܠܘܐܐ ܩܕܡܝܐ ܝܠܗ ܡܒܘܥܐ، ܝܢ ܡܒܘܥܐ ܕܬܠܦܐ ܟܗܪܒܝܐ ܘܐܟܝ. ܗܠܒܬ ܩܐ ܡܘܠܕܬܐ ܕܬܠܦܐ ܟܗܪܒܝܐ، ܐܝܟ ܕܝܕܥܚ ܣܢܝܩܐ ܝܘܚ ܚܕܟܡܐ ܬܘܩܢ̈ܐ، ܚܕܟܡܐ ܡܢܕܝܢ̈ܐ ܩܕ ܡܘܠܕܝ ܠܗ ܬܠܦܐ ܟܗܪܒܝܐ. ܚܕ ܡܢ ܕܐܢܝ ܡܢܕܝܢ̈ܐ ܝܢ ܡܒܘܥ̈ܐ ܝܢ ܬܘܩܢ̈ܐ ܡܦܠܚܝ ܡܘܠܕܝ ܬܠܦܐ ܟܗܪܒܝܐ ܕܝܠܗ ܝܕܝܥܐ، ܗܘ ܕܝܠܗ ܦܬܪܝ. ܓܘ ܕܪܫܐ ܙܝܠ ܗܘܐ ܠܗ ܩܡ ܦܫܩܝܢ ܗܘܐ ܠܗ ܐܚܘ ܦܬܪܝ، ܕܐܟܝ ܦܬܪܝ ܦܠܚ. ܗܠܒܬ ܦܬܪܝ ܐܝܬ ܓܘܗ ܕܝܗ ܗܘܠܐ ܟܝܡܝܝܐ، ܐܝܡܢ ܕܐܘܐ ܦܬܪܝ ܦܝܫ ܐܣܝܪܐ ܒܚܕ ܬܘܩܢܐ، ܒܪܝ ܦܘܥܠܐ ܟܝܡܝܝܐ ܓܘ ܕܐܘܐ ܗܘܠܐ، ܘܡܫܪܝ ܫܚܘܢܝܬܐ ܡܫܢܘܝܐ ܡܢ ܩܘܛܒܐ ܠܩܘܛܒܐ ܐܚܪܢܐ. ܘܐܙܠܝ ܓܘ ܕܐܘܐ ܬܘܩܢܐ، ܐܘܐ ܬܘܩܢܐ ܦܠܚ ܒܐܘܪܚܐ ܕܐܢܐ ܫܚܘܢܝܬܐ، ܫܩܠ ܬܘܩܦܐ ܟܗܪܒܝܐ ܘܦܠܚ ܒܐܘܪܚܐ ܕܐܢܐ ܫܚܘܢܝܬܐ. ܐܘܐ ܚܕ ܡܒܘܥܐ ܝܠܗ ܩܐ ܬܪܨܬܐ ܕܬܠܦܐ ܟܗܪܒܝܐ. ܐܘܐ ܦܬܪܝ ܚܙܐ ܠܢ ܡܘܕܝ ܒܪܐ ܠܗ ܓܘ ܕܐܘܐ ܦܬܪܝ، ܐܘܐ ܩܐ ܛܘܦܣܐ، ܐܘܐ ܦܬܪܝ ܝܠܗ. ܐܘܐ ܦܬܪܝ ܐܝܬ ܓܘܗ ܕܝܗ ܐܡܝܪܢ ܬܪܝ ܩܘܛܒ̈ܐ ܝܠܗ، ܩܘܛܒܐ ܣܝܘܡܐ ܘܓܠܘܙܐ. ܐܝܡܢ ܕܦܝܫ ܐܣܝܪܐ ܐܘܐ ܦܬܪܝ ܒܬ ܚܕ ܬܘܩܢܐ ܟܗܪܒܝܐ ܩܐ ܛܘܦܣܐ، ܬܘܩܢܐ ܟܗܪܒܝܐ، ܐܝܟ ܕܐܡܝܪܝ، ܦܘܥܠܐ ܟܝܡܝܝܐ ܒܪܐ، ܬܡܐ ܐܝܬܢ ܗܘܠܐ ܟܝܡܝܝܐ ܓܘ ܕܐܘܐ ܦܬܪܝ. ܐܝܡܢ ܕܒܪܐ ܦܘܥܠܐ ܟܝܡܝܝܐ ܡܫܪܝ ܫܚܘܢܝܬܐ ܡܫܢܘܝܐ. ܡܫܪܝ ܫܚܘܢܝܬܐ ܡܫܢܘܝܐ، ܩܐ ܛܘܦܣܐ ܐܢܐ ܫܚܘܢܝܬܐ ܐܠܟܬܪܘܢܐ، ܡܫܪܝ ܡܫܢܘܝܐ. ܐܟܐ ܐܢܐ ܫܚܘܢܝܬܐ ܡܫܪܝ ܡܫܢܘܝܐ، ܡܫܪܝ ܓܘ ܕܐܘܐ ܬܝܠܐ ܡܡܛܝܢܐ ܡܫܢܝ، ܗܠ ܠܓܕ ܡܛܝ ܠܬܘܩܢܐ ܟܗܪܒܝܐ، ܘܕܪܝ ܚܕܐ ܓܗܐ ܐܚܪܬܐ ܠܦܬܪܝ. ܚܕܐ ܓܗܐ ܐܚܪܬܐ ܠܦܬܪܝ، ܣܒܒ ܐܘܐ ܝܠܗ ܡܡܛܝܢܐ، ܐܘܐ ܬܝܠܐ ܝܠܗ ܡܡܛܝܢܐ، ܡܨܐ ܡܫܢܐ ܫܚܘܢܝܬܐ ܒܦܫܝܛܘܬܐ. ܐܝܡܢ ܕܡܫܢܝ ܐܢܐ ܫܚܘܢܝܬܐ، ܡܬܚܐ ܙܒܢܢܐ ܡܫܢܝܬܐ ܕܐܢܐ ܫܚܘܢܝܬܐ ܬܪܨܢܝ ܠܦܐ ܟܗܪܒܝܐ. ܠܦܐ ܟܗܪܒܝܐ ܗܘ ܫܒܩ ܗܘ ܬܘܩܢܐ ܟܗܪܒܝܐ ܕܝܠܗ ܐܣܝܪܐ ܒܝܬ ܦܬܪܝ، ܫܒܩ ܦܠܚ ܗܘ ܬܘܩܢܐ ܟܗܪܒܝܐ. ܚܕ ܡܢ ܕܐܢܐ ܡܒܘܥܐ ܕܠܦܐ ܟܗܪܒܝܐ، ܬܪܨܬܐ ܕܠܦܐ ܟܗܪܒܝܐ ܝܠܗ ܦܬܪܝ. ܡܒܘܥܐ ܕܠܦܐ ܟܗܪܒܝܐ، ܚܕ ܡܢ ܕܐܢܝ ܝܠܗ ܡܨܚ ܕܐܡܪܚ ܦܬܪܝ. ܦܬܪܝ ܡܘܕܝ ܥܒܕ ܦܬܪܝ؟ ܦܬܪܝ ܫܚܠܦ، ܝܥܢܝ ܡܫܚܠܦ ܬܘܩܦܐ ܟܝܡܝܝܐ ܠܬܘܩܦܐ ܟܗܪܒܝܐ. ܐܝܟ ܕܐܡܝܪܝ، ܡܫܚܠܦ ܬܘܩܦܐ ܟܝܡܝܝܐ ܠܬܘܩܦܐ ܟܗܪܒܝܐ. ܣܒܒ ܐܝܬ ܓܘܗ ܕܝܗ ܗܘܠܐ ܟܝܡܝܝܐ، ܒܐܘܪܚܐ ܕܐܘܐ ܗܘܠܐ ܟܝܡܝܝܐ ܒܪܝ ܦܘܥܠܐ ܟܝܡܝܝܐ ܓܘ ܕܐܘܐ ܗܘܠܐ، ܘܡܢ ܕܝܗ ܡܨܝ ܐܢ ܫܚܘܢܝܬ̈ܐ، ܡܫܢܝ ܫܚܘܢܝܬ̈ܐ ܓܘ ܕܐܘܐ ܬܘܩܢܐ ܡܦܪܝ ܠܦܐ ܟܗܪܒܝܐ. ܐܟܐ ܐܢܐ ܫܚܘܢܝܬ̈ܐ ܓܘ ܫܘܢܝܐ ܕܝܗ ܡܘܕܝ ܝܠܗ ܒܥܒܕܐ؟ ܡܦܪܘܝܐ ܝܠܗ ܠܢ، ܝܥܢܝ ܡܬܪܨܐ ܠܢ ܠܦܐ ܟܗܪܒܝܐ. ܐܘܐ ܦܬܪܝ. ܚܕ ܛܘܦܣܐ ܐܚܪܢܐ، ܝܥܢܝ ܚܕ ܡܒܘܥܐ ܐܚܪܢܐ ܕܡܘܠܕܬܐ ܕܠܦܐ ܟܗܪܒܝܐ ܝܠܗ ܡܘܠܕܢ̈ܐ ܟܗܪܒܝ̈ܐ. ܡܘܠܕܢ̈ܐ ܟܗܪܒܝ̈ܐ. ܐܘ ܬܪܝ ܕܐܡܪܚ ܡܘܠܕܢ̈ܐ. ܡܘܠܕܢܐ ܟܗܪܒܝܐ. مولد. ܐܘ ܕܐܡܪܝ مولد كهربائي، ܐܘ ܡܘܠܕܢܐ ܟܗܪܒܝܐ. ܐܘ ܡܘܠܕܢܐ ܟܗܪܒܝܐ، ܐܦ ܗܘ ܚܕ ܬܘܩܢܐ ܝܠܗ، ܐܦ ܗܘ ܡܦܪܐ ܠܢ ܠܦܐ ܟܗܪܒܝܐ. ܐܘܐ ܝܠܗ ܡܝܟܢܝܟܝܐ، ܡܘܠܕܢܐ ܡܝܟܢܝܟܝܐ، ܝܥܢܝ ܫܘܠܐ ܕܝܗ ܝܠܗ ܬܘܩܦܐ ܡܝܟܢܝܟܝܐ ܡܫܚܠܦܐ ܠܬܘܩܦܐ ܟܗܪܒܝܐ. ܐܘܐ ܐܡܪܝ ܠܗ ܡܘܠܕܢܐ ܟܗܪܒܝܐ، ܡܘܕܝ ܥܒܕ؟ ܡܘܠܕܢܐ ܟܗܪܒܝܐ ܡܫܚܠܦ ܬܘܩܦܐ ܡܝܟܢܝܟܝܬܐ ܐܘ ܡܝܟܢܝܟܝܐ ܠܬܘܩܦܐ ܟܗܪܒܝܬܐ ܐܘ ܟܗܪܒܝܐ. ܬܘܩܦܐ ܡܝܟܢܝܟܝܬܐ ܡܫܚܠܦܐ ܠܬܘܩܦܐ ܟܗܪܒܝܬܐ. ܗܠܒܬ ܐܘܐ ܓܘ ܣܕܪܐ 12 ܫܩܠܝܬܘܢ ܠܗ ܡܘܠܕܢܐ ܟܗܪܒܝܐ. ܐܘܐ ܐܝܬܢ ܓܘܗ ܕܝܗ ܚܕܟܡܐ ܡܢܕܝܢ̈ܐ، ܐܢܝ ܡܢܕܝܢ̈ܐ ܡܝܟܢܝܟܝ̈ܐ ܝܠܗ، ܝܥܢܝ ܡܝܟܢܝܟܝܐ ܐܝܬ ܓܘܗ ܙܘܥܐ، ܡܫܚܠܦܝ ܠܗ ܠܬܘܩܦܐ ܟܗܪܒܝܐ، ܡܦܪܝ ܠܢ ܠܦܐ ܟܗܪܒܝܐ. ܐܝܬܢ ܡܘܠܕܢܐ ܐܚܪܢܐ ܐܡܪܝ ܠܗ ܡܘܠܕܢܐ ܗܝܕܪܘܠܝܟܝܐ. ܡܘܠܕܢܐ ܗܝܕܪܘܠܝܟܝܐ ܡܘܕܝ ܥܒܕ؟ ܬܘܩܦܐ ܕܡܝܐ، ܕܝܠܗ ܐܬܝܐ ܡܢ ܡܝܐ، ܬܘܩܦܐ ܙܘܥܝܐ ܕܡܝܐ، ܡܫܚܠܦܐ ܠܬܘܩܦܐ ܟܗܪܒܝܐ. ܡܘܠܕܢܐ ܗܝܕܪܘܠܝܟܝܐ. ܐܘ ܬܠܬܐ، ܐܡܪܚ ܡܘܠܕܢܐ ܗܝܕܪܘܠܝܟܝܐ. ܐܦ ܗܘ ܡܘܕܝ ܥܒܕ؟ ܬܘܩܦܐ ܙܘܥܝܐ ܕܡܝܐ ܡܫܚܠܦܐ، ܝܥܢܝ ܬܘܩܦܐ ܙܘܥܝܐ ܕܡܝܐ ܡܫܚܠܦܐ ܠܬܘܩܦܐ ܟܗܪܒܝܐ. ܬܘܩܦܐ ܟܗܪܒܝܐ. ܐܝܬܢ ܪܒܐ ܡܢ محطات ܒܪܩܐ ܩܐ ܛܘܦܣܐ ܦܠܚܝ ܥܠ ܬܘܩܦܐ ܙܘܥܝܐ ܕܡܝܐ ܕܝܠܗ ܩܘܪܒܐ ܕܣܕܐ. ܐܢܐ ܡܦܠܚܝ ܡܝܐ ܩܐ ܡܘܕܝ؟ ܩܐ ܕܡܬܪܨܝ ܠܢ ܡܦܪܝ ܠܢ ܬܘܩܦܐ ܟܗܪܒܝܐ ܐܘ ܕܝܠܗ ܠܦܐ ܟܗܪܒܝܐ. ܬܘܩܦܐ ܟܗܪܒܝܐ، ܡܢ ܬܘܩܦܐ ܟܗܪܒܝܐ ܬܪܨܢܝ ܠܦܐ ܟܗܪܒܝܐ. ܐܢܐ ܒܓܕܝܡܘܬܐ ܐܢ ܡܒܘܥ̈ܐ ܬܪܨܐ ܕܠܦܐ ܟܗܪܒܝܐ. ܗܠܒܬ ܐܝܬܢ ܐܚܪ̈ܢܐ ܡܒܘܥ̈ܐ ܬܪܨܐ ܕܠܦܐ ܟܗܪܒܝܐ، ܒܣ ܐܢ ܡܒܘܥ̈ܐ ܒܘܫ ܦܝܫܝ ܡܘܦܠܚܐ ܝܠܗ ܐܢܐ ܡܒܘܥ̈ܐ: ܦܬܪܝ، ܡܘܠܕܢܐ ܟܗܪܒܝܐ، ܘܡܘܠܕܢܐ ܗܝܕܪܘܠܝܟܝܐ ܐܘ ܕܝܠܗ ܐܬܝܐ ܡܢ ܙܘܥܐ ܕܡܝܐ. ܕܝܠܗ ܐܬܝܐ ܡܢ ܙܘܥܐ ܕܡܝܐ. ܕܐܬܚ ܐܕܝܐ، ܠܦܐ ܟܗܪܒܝܐ، ܐܕܫ̈ܐ ܕܠܦܐ ܟܗܪܒܝܐ. ܕܐܬܚ ܐܕܫ̈ܐ ܕܠܦܐ ܟܗܪܒܝܐ. ܗܠܒܬ ܚܕ ܡܢ ܕܐܢܝ ܢܝܫ̈ܐ ܕܐܘܐ ܣܗܡܐ ܩܡ ܦܫܩܝܢ ܐܠܗ، ܚܘܬ ܡܢ ܢܝܫܐ ܐܚܪܢܐ ܐܘ ܕܐܝܬ ܐܕܫ̈ܐ ܕܠܦܐ ܟܗܪܒܝܐ. ܠܦܐ ܟܗܪܒܝܐ ܝܠܗ ܦܘܠܓܐ ܠܬܪܝ ܐܕܫ̈ܐ. ܠܦܐ ܟܗܪܒܝܐ ܡܨܚ ܕܐܡܪܚ ܝܠܗ ܬܪܝ ܐܕܫ̈ܐ. ܚܕ ܡܢ ܐܡܪܝ ܠܗ ܠܦܐ ܐܡܝܢܝܐ، ܐܘ ܐܚܪܢܐ ܐܡܪܚ ܠܦܐ ܢܘܒܝܐ. ܐܢܐ ܝܠܗ ܐܕܫ̈ܐ ܕܠܦܐ ܟܗܪܒܝܐ. ܐܝܬ ܐܢܝ ܐܕܫܐ ܩܕܡܝܐ، ܐܘ ܕܦܝܫ ܩܪܝܐ ܠܦܐ ܐܡܝܢܝܐ. ܐܕܫܐ ܕܬܪܝ ܐܘ ܦܝܫ ܩܪܝܐ ܠܦܐ ܢܘܒܝܐ. ܗܠܒܬ ܠܦܐ ܐܡܝܢܝܐ ܝܠܗ DC ܪܡܙܐ ܕܝܗ. ܪܡܙܐ ܝܠܗ ܒܪܡܙܐ DC، ܝܥܢܝ direct current. Current ܝܠܗ ܠܦܐ، D direct current، ܝܥܢܝ ܠܦܐ ܐܡܝܢܝܐ مستمر. تيار مستمر. ܠܐܦܐ ܢܘܒܝܐ ܝܠܗ AC، ܝܠܗ AC، ܐܘ ܕܝܠܗ alternate current، AC، ܐܘ ܕܝܠܗ تيار متناوب ܐܡܪܝ ܠܗ ܒܠܫܢܐ ܥܪܒܝܐ. ܐܢܐ ܝܠܗ ܠܐܦܐ ܐܡܝܢܝܐ، ܠܐܦܐ ܢܘܒܝܐ. ܗܠܒܬ ܠܐܦܐ ܐܡܝܢܝܐ، ܣܗܡܐ ܙܘܕܐ ܠܐܦܐ ܐܡܝܢܝܐ، ܦܬܪܝ ܩܐ ܛܘܦܣܐ ܚܕܟܡܐ ܛܘܦܣ̈ܐ ܕܡܘܠܕܢ̈ܐ ܟܗܪܒܝ̈ܐ، ܐܝܬܢ ܠܐܦܐ ܐܡܝܢܝܐ ܕܝܠܗ ܙܥܘܪܐ. ܘܠܐܦܐ ܢܘܒܝܐ، ܐܘ ܕܝܠܗ ܐܬܝܐ ܡܢ ܡܘܠܕܢ̈ܐ ܓܘܪ̈ܐ، محطات ܒܪܩܐ ܓܘܪ̈ܐ، ܐܘ ܒܪܩܐ ܕܝܠܗ ܐܬܝܐ ܠܢ ܡܢ محطة ܒܪܩܐ، ܐܘ ܝܠܗ ܦܠܚܐ ܥܠ ܠܐܦܐ ܢܘܒܝܐ. ܡܘܕܝ ܝܠܗ ܦܘܪܫܘܢܝܐ ܒܝܠ ܕܐܢܐ ܬܪܝ ܠܐܦ̈ܐ، ܠܐܦܐ ܐܡܝܢܝܐ ܘܠܐܦܐ ܢܘܒܝܐ؟ ܗܠܒܬ ܠܐܦܐ ܐܡܝܢܝܐ، ܠܐܦܐ ܐܡܝܢܝܐ ܠܐ ܡܫܚܠܦ ܟܘܝܠܐ ܕܝܗ ܘܨܘܒܐ ܕܝܗ ܒܥܒܪܬܐ ܕܙܒܢܐ. ܝܥܢܝ ܐܝܬ ܠܗ ܨܘܒܐ ܘܟܘܝܠܐ ܕܠܐܦܐ ܐܡܝܢܝܐ ܣܬܝܬܐ ܝܠܗ. ܟܘܝܠܐ ܘܨܘܒܐ ܝܠܗ ܣܬܝܬܐ. ܠܐ ܡܫܚܠܦ. ܠܐ ܡܫܚܠܦ. ܟܘܝܠܐ ܘܨܘܒܐ ܠܐ ܡܫܚܠܦ. ܝܠܗ ܣܬܝܬܐ. ܐܠܐ ܠܐܦܐ ܢܘܒܝܐ ܡܫܚܠܦ ܨܘܒܐ ܕܝܗ. ܕܝܠܢܐܝܬ ܨܘܒܐ ܕܝܗ. ܠܐܦܐ ܢܘܒܝܐ ܨܘܒܐ ܫܚܠܦ. ܫܚܠܦ ܒܥܒܪܬܐ ܕܙܒܢܐ. ܒܥܒܪܬܐ ܕܙܒܢܐ. ܐܘܐ ܝܠܗ ܦܘܪܫܘܢܝܐ ܒܝܠ ܠܐܦܐ ܢܘܒܝܐ ܘܠܐܦܐ ܐܡܝܢܝܐ. ܐܟܐ، ܕܐܟܝ ܕܐܡܝܪܝ، ܠܐܦܐ ܐܡܝܢܝܐ ܡܨܚ ܐܡܪܚ ܨܘܒܐ ܕܝܗ ܠܐ ܡܫܚܠܦ، ܣܬܝܬܐ ܝܠܗ ܨܘܒܐ ܕܝܗ. ܠܐܦܐ ܢܘܒܝܐ ܟܘܝܠܐ ܘܨܘܒܐ ܕܝܗ ܡܫܚܠܦ. ܣܗܡܐ ܙܘܕܐ ܡܨܚ ܐܡܪܚ ܨܘܒܐ ܕܝܗ ܡܫܚܠܦ ܠܐܦܐ ܢܘܒܝܐ. ܠܐܦܐ ܐܡܝܢܝܐ، ܐܟܐ، ܓܘ ܠܐܦܐ ܐܡܝܢܝܐ ܐܠܟܬܪܘܢ̈ܐ ܐܘ ܫܚܘܢܝܬ̈ܐ ܕܝܠܗ ܡܦܪܘܠܢ ܐܘ ܠܐܦܐ ܟܗܪܒܝܐ، ܗܘܝ ܡܘܕܝ؟ ܗܘܝ ܦܬܠܐ، ܗܘܝ ܡܫܢܘܝܐ. ܡܫܢܘܝܐ ܓܘ ܚܕ ܚܘܕܪܐ ܟܗܪܒܝܐ، ܗܘܝ ܡܫܢܘܝܐ ܓܘ ܕܝ ܡܢ ܫܘܦܐ ܠܫܘܦܐ ܐܚܪܢܐ. ܐܠܐ ܓܘ ܠܐܦܐ ܢܘܒܝܐ، ܡܨܚ ܐܡܪܚ ܐܢ ܫܚܘܢܝܬ̈ܐ، ܐܢ ܐܠܟܬܪܘܢ̈ܐ ܕܝܠܗ ܡܦܪܘܠܢ ܠܐܦܐ ܢܘܒܝܐ ܠܐ ܡܫܢܝ، ܐܠܐ ܡܘܕܝ؟ ܐܠܐ ܗܘܐ ܚܕ ܫܓܘܫܝܐ ܛܪܣ ܕܘܟܢܝܗܝ. ܒܣ ܡܘܕܝ ܒܪܐ ܒܝܗܝ؟ ܐܝܟ ܦܝܫܝ ܐܝܟ ܫܓܝܫ̈ܐ ܗܘܝ ܕܘܟܢܝܗܝ. ܠܐ ܡܫܢܝ ܡܢ ܕܘܟܐ ܠܕܘܟܐ، ܝܥܢܝ ܠܐ ܡܫܢܝ ܠܗ ܕܘܟܢܝܗܝ، ܝܥܢܝ ܠܐ ܡܫܢܝ ܡܢ ܚܕ ܫܘܦܐ ܠܫܘܦܐ ܐܚܪܢܐ، ܐܠܐ ܒܣ ܡܨܚ ܕܐܡܪܚ ܢܕܠܝ ܒܕܘܟܢܝܗܝ، ܐܘ ܪܓܕܝ، ܐܘ ܒܪܐ ܫܓܘܫܝܐ ܒܕܘܟܢܝܗܝ. ܩܐ ܒܬ ܗܕܟܐ ܠܐܦܐ ܐܡܝܢܝܐ ܗܘܝ ܒܐܙܠܐ ܒܚܕ ܨܘܒܐ، ܐܢܝ ܫܚܘܢܝܬ̈ܐ ܗܘܝ ܒܐܙܠܐ ܒܚܕ ܨܘܒܐ، ܐܠܐ ܓܘ ܠܐܦܐ ܢܘܒܝܐ ܒܬ ܚܙܚ ܓܗܐ ܗܘܝ ܫܓܫܐ ܒܚܕ ܨܘܒܐ، ܘܓܗܐ ܐܚܪܢܐ ܗܘܝ ܫܓܫܐ ܒܨܘܒܐ ܗܦܟܝܐ. ܩܐ ܒܬ ܗܕܟܐ ܨܘܒܐ ܕܠܐܦܐ ܐܡܝܢܝܐ، ܠܐܦܐ ܢܘܒܝܐ ܡܫܚܠܦ، ܐܠܐ ܨܘܒܐ ܕܠܐܦܐ ܐܡܝܢܝܐ ܠܐ ܡܫܚܠܦ. ܐܘܐ ܚܕ، ܡܨܚ ܕܐܡܪܚ ܦܘܪܫܘܢܝܐ ܒܝܢ ܟܠ ܡܢ ܠܐܦܐ ܢܘܒܝܐ ܘܠܐܦܐ ܐܡܝܢܝܐ. ܕܐܟܝ ܕܝܐ ܡܨܘܬܐ ܒܘܬ ܡܨܝܬܐ ܟܗܪܒܝܬܐ، ܡܨܘܬܐ ܒܘܬ ܡܒܘܥܐ ܕܠܐܦܐ ܟܗܪܒܝܐ ܘܐܟܫܐ ܕܝܗ، ܡܨܘܬܐ ܒܘܬ ܐܟܫܐ ܕܠܐܦܐ ܟܗܪܒܝܐ ܕܝܠܗ ܠܐܦܐ ܐܡܝܢܝܐ ܘܠܐܦܐ ܢܘܒܝܐ، ܠܐܦܐ ܐܡܝܢܝܐ ܐܡܪܝ DC ܘܠܐܦܐ ܢܘܒܝܐ AC، ܘܦܪܝܫܐ ܝܢܐ ܒܝܠ ܬܪܘܝ ܠܐܦܐ ܢܘܒܝܐ ܘܠܐܦܐ ܐܡܝܢܝܐ، ܩܡܘܕܝ ܠܐܦܐ ܐܡܝܢܝܐ ܕܐܡܪܚ ܨܘܒܐ ܕܝܗ ܠܐ ܝܠܗ ܣܬܝܬܐ ܝܠܗ، ܣܒܒ ܕܐܟܝ ܐܡܝܪܝ ܫܚܘܢܝܬ̈ܐ ܦܬܠܝ ܓܘ ܡܫܢܝ، ܒܚܕ ܨܘܒܐ ܡܫܢܝ. ܓܘ ܠܐܦܐ ܢܘܒܝܐ ܩܡܘܕܝ ܠܐ ܝܠܗ ܣܬܝܬܐ، ܩܡܘܕܝ ܡܫܚܠܦ ܨܘܒܐ ܕܝܗ، ܣܒܒ ܫܚܘܢܝܬ̈ܐ ܠܐ ܡܫܢܝ ܒܚܕ ܨܘܒܐ ܐܠܐ ܪܓܕܝ ܐܘ ܗܘܝ ܫܓܝܫ̈ܐ ܟܠ ܥܕܢܐ ܒܚܕ ܨܘܒܐ، ܓܗܐ ܒܨܘܒܐ ܣܝܘܡܐ ܗܘܝ ܫܓܫܝ، ܓܗܐ ܐܚܪܬܐ ܒܨܘܒܐ ܓܠܘܙܐ. ܝܥܢܝ ܟܠ ܥܕܢܐ ܗܘܝ ܡܫܚܠܘܦܐ ܩܘܛܒܐ ܕܠܐܦܐ ܢܘܒܝܐ. ܩܘܛܒܐ ܕܠܐܦܐ ܢܘܒܝܐ ܗܘܝ ܡܫܚܠܘܦܐ ܣܒܒ ܗܘܝ ܫܓܫܐ ܟܠ ܥܕܢܐ ܒܚܕ ܨܘܒܐ، ܗܦܟܝܐ ܒܨܘܒܐ ܐܚܪܢܐ. ܕܐܬܚ ܐܕܝܐ ܡܨܘܬܝܢ ܒܘܬ ܡܨܝܬܐ ܟܗܪܒܝܬܐ. ܡܨܝܬܐ ܟܗܪܒܝܬܐ ܝܠܗ ܚܕ ܡܢܕܝ ܐܢܢܩܝܐ ܝܠܗ ܓܘ ܡܠܘܐܐ ܕܟܗܪܒܐ، ܝܢ ܝܘܠܦܢ ܟܗܪܒܐ. ܚܙܚ ܪܒܐ ܬܘܩܢ̈ܐ ܐܘ ܣܗܡܐ ܙܘܕܐ ܡܢ ܬܘܩܢ̈ܐ ܗܘܝ ܟܬܝܒܐ ܐܠܗ ܕܝܗ ܐܘܐ ܬܘܩܢܐ ܛܘܦܣܐ ܗܕܟܐ ܘܐܛ ܦܠܚ. ܐܝܐ ܘܐܛ، ܐܝܐ ܝܠܗ ܡܨܝܬܐ ܟܗܪܒܝܬܐ. ܐܝܐ ܝܠܗ ܡܨܝܬܐ ܟܗܪܒܝܬܐ. ܚܙܝܬܘܢ ܬܘܩܢ̈ܐ، ܚܪܝܬܘܢ ܬܘܩܢ̈ܐ، ܚܙܝܬܘܢ ܬܘܩܢܐ ܬܐ ܟܬܝܒܐ ܝܠܗ ܕܝܗ مثلا ܚܕ ܛܘܦܣܐ ܐܘܐ ܬܘܩܢܐ ܗܕܟܐ ܘܐܛ، 1000 ܘܐܛ ܦܠܚ، ܐܘ 500 ܘܐܛ ܦܠܚ، ܐܘ 2000 ܘܐܛ، ܐܘ 250، ܐܘ 200 ܘܐܛ. ܐܝܐ ܝܠܗ ܡܨܝܬܐ ܟܗܪܒܝܬܐ. ܡܘܕܝ ܝܠܗ ܡܨܝܬܐ ܟܗܪܒܝܬܐ؟ ܓܘ ܟܘܪܣܐ ܩܕܡܝܐ ܫܩܝܠ ܗܘܐ ܠܢ ܡܨܝܬܐ. ܡܨܝܬܐ ܟܗܪܒܝܬܐ. ܓܘ ܟܘܪܣܐ ܩܕܡܝܐ ܡܨܘܬ ܗܘܐ ܠܢ ܒܘܬ ܡܨܝܬܐ. ܡܨܝܬܐ ܐܝ ܕܐܡܪܝ ܠܗ power. ܐܝ ܕܝܠܗ power، ܘܪܡܙܐ ܕܝܗ ܝܠܗ P. ܝܠܗ ܡܘܕܝ؟ ܝܠܗ ܡܫܘܓܠܐ ܥܒܝܕܐ ܓܘ ܚܕܝܘܬܐ ܕܙܒܢܐ. ܫܘܓܠܐ ܥܒܝܕܐ ܓܘ ܚܕܝܘܬܐ ܕܙܒܢܐ. ܐܝܐ ܐܡܪܚ ܗܘܐ ܠܗ ܡܨܝܬܐ ܟܗܪܒܝܬܐ، ܐܘ ܡܨܝܬܐ. ܡܨܝܬܐ ܓܘܢܐܝܬ ܝܠܗ ܫܘܓܠܐ ܥܒܝܕܐ ܓܘ ܚܕܝܘܬܐ ܕܙܒܢܐ. ܝܥܢܝ ܟܡܐ ܡܨܐ ܐܘ ܡܢܕܝ، ܝܥܢܝ ܐܘ ܬܘܩܢܐ، ܝܥܢܝ ܐܘ ܡܢܕܝ ܡܘܬܗܘܐ ܥܒܕ ܫܘܓܠܐ ܓܘ ܚܕ ܙܒܢܐ. ܓܘ ܚܕ ܙܒܢܐ ܡܬܚܒܐ. ܗܠܒܬ ܟܡܐ ܕܗܘܐ ܫܘܓܠܐ ܓܘܪܐ ܘܙܒܢܐ ܟܪܝܐ، ܡܨܝܬܐ ܒܘܫ ܪܒܐ ܬܘܝܐ. ܟܡܐ ܕܗܘܐ ܫܘܓܠܐ ܒܨܘܪܐ ܘܓܘ ܚܕ ܙܒܢܐ ܪܒܐ ܝܪܝܟܐ، ܡܨܝܬܐ ܒܘܫ ܒܨܘܪܬܐ ܬܘܝܐ. ܐܦ ܓܘ ܒܪܩܐ، ܓܘ ܟܗܪܒܐ ܐܝܬ ܐܢܝ ܐܡܪܝ ܠܗ ܡܨܝܬܐ ܟܗܪܒܝܬܐ. ܡܨܝܬܐ ܟܗܪܒܝܬܐ ܓܘ ܟܗܪܒܐ ܝܠܗ ܡܘܕܝ؟ ܝܠܗ ܬܘܩܦܐ ܟܡܝܢܐ ܟܗܪܒܝܐ، ܐܘ ܫܘܚܠܦܐ ܕܗܘܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ ܓܘ ܚܕܝܘܬܐ ܕܙܒܢܐ. ܐܝ ܕܝܠܗ ܫܘܓܠܐ. ܡܨܝܬܐ ܟܗܪܒܝܬܐ. ܡܨܝܬܐ ܟܗܪܒܝܬܐ. ܟܗܪܒܝܬܐ. ܐܝ ܕܝܠܗ P ܪܡܙܐ ܕܝܗ، ܡܬܝܐ ܝܠܗ ܡܢ power، ܝܠܗ ܡܘܕܝ؟ ܝܠܗ ܬܘܩܦܐ ܟܡܝܢܐ ܟܗܪܒܝܐ، ܐܘ ܫܘܚܠܦܐ ܕܗܘܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ ܡܦܘܠܓܐ ܥܠ ܚܕܝܘܬܐ ܕܙܒܢܐ. ܡܢ ܕܝܗ ܡܨܚ ܕܐܡܪܝܢ P ܫܘܐ delta PE ܥܠ delta T. ܗܠܒܬ ܝܠܗ ܐܝܟ ܫܘܓܠܐ، ܣܒܒ ܫܘܚܠܦܐ ܓܘ ܬܘܩܦܐ ܟܡܝܢܐ ܟܗܪܒܝܐ، ܬܘܩܦܐ ܟܡܝܢܐ ܟܗܪܒܝܐ ܝܠܗ ܫܘܓܠܐ ܥܒܝܕܐ ܥܠ ܙܒܢܐ، ܐܦ ܬܡܐ ܐܝܬ ܐܢܝ ܥܠ ܙܒܢܐ. ܐܝ ܝܠܗ ܡܨܝܬܐ ܟܗܪܒܝܬܐ. ܝܠܗ ܡܨܝܬܐ ܟܗܪܒܝܬܐ. ܗܠܒܬ ܡܨܝܢ ܟܬܒܝܢ ܡܨܝܬܐ ܟܗܪܒܝܬܐ ܒܪܒܐ ܐܘܪ̈ܚܬܐ، ܒܬܚܘܝܬܐ ܕܪܒܐ ܡܢܕܝܢ̈ܐ. ܡܨܝܢ ܟܬܒܝܢ ܡܨܝܬܐ ܟܗܪܒܝܬܐ ܒܬܚܘܝܬܐ ܕܬܘܩܦܐ ܘܙܒܢܐ. ܡܨܝܢ ܟܬܒܝܢ ܡܨܝܬܐ ܟܗܪܒܝܬܐ ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܬܚܘܝܬܐ، ܒܐܘܪܚܐ ܕܠܦܐ ܘܦܘܪܫܢܐ ܕܥܡܠܐ. ܡܨܝܢ ܕܐܡܪܝܢ ܡܨܝܬܐ ܟܗܪܒܝܬܐ، ܝܠܗ ܩܢܘܢ ܐܚܪܢܐ ܕܐܡܪܝܢ ܡܨܝܬܐ ܟܗܪܒܝܬܐ P ܝܠܗ ܠܦܐ ܟܗܪܒܝܐ ܥܘܦܦܐ ܕܦܘܪܫܢܐ ܕܥܡܠܐ. ܐܦ ܗܘ ܐܢܢܩܝܐ ܝܠܗ ܕܠܦܝܬܘܢ ܠܗ. ܡܨܝܬܐ ܟܗܪܒܝܬܐ ܝܠܗ ܠܦܐ ܟܗܪܒܝܐ ܥܘܦܦܐ ܕܦܘܪܫܢܐ ܕܥܡܠܐ. ܐܢ ܗܘܐ ܠܢ ܦܘܪܫܢܐ ܕܥܡܠܐ ܣܬܝܬܐ، ܩܐ ܛܘܦܣܐ ܣܒܒ ܣܗܡܐ ܙܘܕܐ ܡܢ ܬܘܩܢ̈ܐ ܡܨܚ ܕܐܡܪܚ ܦܘܪܫܢܐ ܕܥܡܠܐ ܕܝܗ ܣܬܝܬܐ ܗܘܐ، ܡܨܝܬܐ ܟܗܪܒܝܬܐ، ܟܡܐ ܕܗܘܝܐ ܡܨܝܬܐ ܟܗܪܒܝܬܐ ܪܒܐ، ܒܬ ܚܙܚ ܠܦܐ ܟܗܪܒܝܐ ܕܗܘ ܬܘܩܢܐ ܪܒܐ ܗܘܐ. ܝܥܢܝ ܐܢ ܗܘܐ ܠܢ ܚܕ ܬܘܩܢܐ ܡܐܟ ܩܐ ܛܘܦܣܐ heater، ܕܐܡܪܝ مثلا، ܐܘܐ، ܐܝܐ heater 1000 ܘܐܛ ܝܠܗ، ܐܘ 2000 ܘܐܛ ܝܠܗ. 2000 ܘܐܛ ܡܥܢܝܐ ܐܘ ܠܦܐ ܟܗܪܒܝܐ ܕܥܒܪ ܓܘ ܕܐܘܐ، ܓܘ ܕܐܝܐ heater ܬܘܩܢܐ ܪܒܐ ܝܠܗ. 1000 ܘܐܛ ܒܘܫ ܒܨܘܪܐ ܝܠܗ، 500 ܘܐܛ ܒܘܫ ܒܨܘܪܐ ܝܠܗ. ܐܝܬܢ ܚܕܟܡܐ ܬܘܩܢ̈ܐ ܐܝܟ ܓܠܘܦ̈ܐ ܕܠܝܕ ܩܐ ܛܘܦܣܐ. ܡܨܝܬܐ ܟܗܪܒܝܬܐ ܕܐܢܝ ܬܘܩܢ̈ܐ ܓܠܘܦ̈ܐ ܕܠܝܕ ܩܐ ܛܘܦܣܐ ܪܒܐ ܪܒܐ ܒܨܘܪܬܐ ܝܠܗ. ܪܒܐ ܒܨܘܪܬܐ. ܕܐܡܪܚ مثلا ܐܝܬܢ، ܕܐܡܪܚ 10 ܘܐܛ ܐܘ 8 ܘܐܛ ܐܘ 25 ܘܐܛ، ܪܒܐ ܒܨܘܪܬܐ ܝܠܗ. ܩܐ ܒܘܬ ܗܕܟܐ ܠܐ ܫܩܠܝ ܠܦܐ ܟܗܪܒܝܐ ܪܒܐ. ܠܐ ܫܩܠܝ ܠܦܐ ܟܗܪܒܝܐ ܪܒܐ. ܦܐ ܒܝܕܥܬܐ ܕܡܨܝܬܐ ܟܗܪܒܝܬܐ ܕܟܠ ܬܘܩܢܐ ܕܝܕܥܚ ܟܡܐ ܡܨܐ ܐܘܐ ܬܘܩܢܐ ܫܩܠ ܠܦܐ ܟܗܪܒܝܐ. ܐܝܬܢ، ܡܨܚ ܫܐ ܦܠܛܚ ܠܡܨܝܬܐ ܟܗܪܒܝܬܐ ܕܐܘܪܚܐ ܐܚܪܬܐ، ܐܝ ܕܐܡܪܝ ܠܗ ܡܘܕܝ؟ ܐܡܪܝ ܠܗ ܡܨܝܬܐ ܟܗܪܒܝܬܐ ܐܝ ܕܝܠܗ ܛܠܝܩܬܐ، ܕܦܝܫܐ ܛܠܝܩܬܐ، ܡܨܝܬܐ ܟܗܪܒܝܬܐ ܕܦܝܫܐ ܛܠܝܩܬܐ. ܗܠܒܬ ܡܨܝܬܐ ܟܗܪܒܝܬܐ ܦܝܫܐ ܛܠܝܩܬܐ. ܕܐܟܝ ܦܝܫܐ ܛܠܝܩܬܐ ܡܨܝܬܐ ܟܗܪܒܝܬܐ؟ ܒܨܪܐ، ܐܝܡܢ ܡܫܢܐ ܠܦܐ ܟܗܪܒܝܐ ܡܢ ܕܘܟܐ ܠܕܘܟܐ ܐܚܪܬܐ ܒܘܫ ܪܚܩܐ ܪܒܐ، ܐܝܓܗ ܡܫܢܐ ܡܢ، مثلا، ܡܢ محطات ܕܒܪܩܐ ܠtransformer، ܝܥܢܝ ܡܫܚܠܦܢܝܬܐ، محولة، ܘܡܢ محولة ܕܐܬܝܐ ܠܒܝܬܐ. ܗܠܒܬ ܐܟܐ ܬܘܩܦܐ ܟܗܪܒܝܐ ܡܢ ܪܚܩܘܬܐ ܕܗܘܐ ܓܘ ܕܐܢܐ ܘܝܪ̈ܐ، ܡܢ ܪܚܩܘܬܐ ܡܢ محطة ܗܠ محولة ܗܠ ܒܝܬܐ، ܬܘܩܦܐ ܟܗܪܒܝܐ ܡܫܪܐ ܒܨܪܐ. ܡܫܪܐ ܒܨܪܐ. ܐܝ ܡܫܪܐ ܒܨܪܐ ܐܟܐ ܡܨܝܬܐ ܟܗܪܒܝܬܐ ܦܝܫܐ ܛܠܝܩܬܐ. ܩܐ ܒܘܬ ܗܕܟܐ، ܕܐܟܝ ܡܫܢܝ؟ ܩܐ ܒܘܬ ܗܕܟܐ ܩܕ ܡܫܢܝ ܠܗ ܠܦܐ ܟܗܪܒܝܐ، ܡܫܢܝ ܠܦܐ ܟܗܪܒܝܐ ܒܚܕ ܒܘܠܛܝܐ، ܝܥܢܝ ܦܘܪܫܢܐ ܕܥܡܪܐ ܪܒܐ ܓܘܪܐ. ܦܘܪܫܢܐ ܕܥܡܪܐ ܪܒܐ ܓܘܪܐ، ܡܛܐ ܠܐܠܦܝ̈ܐ ܕܒܘܠܛ، ܐܠܦܝ̈ܐ ܕܒܘܠܛ، ܩܕ ܡܘܕܝ؟ ܩܕ ܗܘܐ ܠܢ ܡܨܝܬܐ ܟܗܪܒܝܬܐ ܓܘܪܬܐ. ܩܕ ܠܐ ܛܠܩܐ ܡܨܝܬܐ ܟܗܪܒܝܬܐ، ܩܕ ܠܐ ܛܠܩܐ ܡܨܝܬܐ ܟܗܪܒܝܬܐ ܐܟܐ، ܐܝܡܢ ܕܗܘܐ ܠܢ ܡܨܝܬܐ ܟܗܪܒܝܬܐ ܓܘܪܬܐ. ܐܦܢ ܡܫܪܝܐ ܒܨܪܐ ܛܠܩܐ ܚܕ ܟܡܝܘܬܐ ܡܢܗ ܕܝܗ، ܐܠܐ ܡܛܝܐ ܠܒܝܬܐ، ܝܥܢܝ ܗܘ ܠܦܐ ܟܗܪܒܝܐ ܝܢ ܐܝ ܒܘܠܛܝܐ ܝܢ ܐܝ ܡܨܝܬܐ ܟܗܪܒܝܬܐ ܕܝܠܗ ܣܢܝܩܐ ܐܠܗ ܕܝܗ ܐܢ ܬܘܩܢ̈ܐ ܟܗܪܒܝܐ ܕܒܝܬܐ. ܐܝܐ ܡܨܝܬܐ ܟܗܪܒܝܬܐ ܕܗܘܝܐ ܛܠܝܩܬܐ ܓܘ ܕܬܝܠܐ ܐܘ ܘܝܪ̈ܐ، ܐܝ ܡܨܚ ܦܠܛܚ ܠܗ ܒܕܐܝܐ ܐܘܪܚܐ. ܡܨܝܬܐ ܟܗܪܒܝܬܐ ܛܠܝܩܬܐ، ܐܘ ܡܨܚ ܕܐܡܪܚ ܡܨܝܬܐ ܟܗܪܒܝܬܐ، ܚܕ ܩܢܘܢ ܐܚܪܢܐ ܡܨܝܬܐ ܟܗܪܒܝܬܐ، ܐܝܬ ܓܘ ܕܝܗ ܥܘܙܝܐ، ܡܨܚ ܕܐܡܪܚ P ܫܘܐ ܕܐܡܪܢ ܡܪܒܥܐ ܕܠܦܐ ܟܗܪܒܝܐ ܥܘܦܦܐ ܕܥܘܙܝܐ. ܐܝܐ ܝܠܗ ܡܨܝܬܐ ܟܗܪܒܝܬܐ. ܐܝܐ ܣܗܡܐ ܙܘܕܐ ܒܘܫ ܪܒܐ ܝܠܗ ܡܨܝܬܐ ܛܠܝܩܬܐ. ܐܝ ܛܠܩܐ، ܐܝ ܦܝܫܐ ܛܠܝܩܬܐ. ܡܨܝܬܐ ܟܗܪܒܝܬܐ ܛܠܝܩܬܐ، ܦܠܛܝ ܠܗ ܒܕܐܝܐ ܐܘܪܚܐ P ܫܘܐ ܡܪܒܥܐ ܕܥܘܫܢܐ ܕܠܦܐ ܟܗܪܒܝܐ ܥܘܦܦܐ ܕܥܘܙܝܐ. ܥܘܦܦܐ ܕܥܘܙܝܐ. ܐܝܬ ܬܢܝ ܚܕ ܛܘܦܣܐ ܐܠ ܕܡܨܝܬܐ ܟܗܪܒܝܬܐ، ܘܡܢܗ ܕܝܗ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ، ܫܪܝܢ ܛܘܦܣܐ، ܐܦ ܫܘܐܠ̈ܐ ܐܚܪ̈ܢܐ ܐܝܟ ܛܘܦܣܐ ܝܠܗ، ܣܒܒ ܒܚܕ ܠܐ ܝܠܗ ܚܕ ܡܠܘܐܐ ܪܒܐ ܥܣܩܐ، ܡܠܘܐܐ ܦܫܝܛܐ ܝܠܗ، ܡܠܘܐܐ ܕܡܨܝܬܐ ܟܗܪܒܝܬܐ. ܛܘܦܣܐ ܒܐܡܪܐ ܝܠܗ، ܛܘܦܣܐ 7، ܗܠܒܬ ܝܠܗ ܛܘܦܣܐ ܦܬܐ ܕ233 ܝܠܗ ܛܘܦܣܐ ܐܚܪܝܐ، ܛܘܦܣܐ ܕܐܡܪܚ 7 ܗܐ. ܓܘ ܕܐܘܐ ܛܘܦܣܐ ܕܝܠܗ ܦܬܐ ܕܐܡܪܢ 233. ܐܘܐ ܛܘܦܣܐ ܒܐܡܪܐ ܝܠܗ ܐܢ ܗܘܐ ܠܢ ܕܐ ܡܫܚܢܢܬܐ ܟܗܪܒܝܬܐ، ܦܘܪܫܢܐ ܕܥܡܠܐ ܒܝܠ ܬܪܝ ܣܘܦ̈ܐ ܕܐܝ ܡܫܚܢܢܬܐ ܟܗܪܒܝܬܐ ܝܠܗ 220 ܒܘܠܛ، ܝܥܢܝ delta V ܝܠܗ 220 ܒܘܠܛ. ܐܘ ܦܘܪܫܢܐ ܕܥܡܠܐ. ܐܘܐ ܡܫܚܢܢܬܐ ܡܘܒܬ، ܝܥܢܝ ܡܛܠܩ ܡܨܝܬܐ ܟܗܪܒܝܬܐ ܒܟܘܝܐ ܠ 1320 ܘܐܛ. ܡܘܒܬ ܡܨܝܬܐ ܟܗܪܒܝܬܐ ܒܟܘܝܐ ܠ 1320 ܘܐܛ. ܗܠܒܬ ܬܡܐ ܟܕ ܝܠܗ ܒܐܡܪܐ ܡܘܒܬ، ܠܐ ܝܠܗ ܡܥܢܝܐ ܩܕ ܡܨܝܬܐ ܟܗܪܒܝܬܐ ܙܠܐ ܛܠܩ، ܐܠܐ ܡܘܕܝ ܝܠܗ ܒܪܝܐ ܒܕܝܗ ܡܫܚܠܘܦܐ ܝܠܗ ܠܚܡܝܡܘܬܐ، ܝܥܢܝ ܬܘܩܦܐ ܟܗܪܒܝܐ ܝܠܗ. ܐܝܐ ܡܨܝܬܐ ܟܗܪܒܝܬܐ ܕܐܝܐ ܬܘܩܦܐ ܟܗܪܒܝܐ ܡܫܝܫܐ ܝܠܗ ܚܡܝܡܘܬܐ، ܡܫܚܠܘܦܐ ܝܠܗ ܠܚܡܝܡܘܬܐ. ܕܐܟܝ ܕܝܠܗ ܒܐܡܪܐ ܒܐܣܟܡܐ ܕܣܠܟܐ ܟܗܪܘܡܓܢܛܝܣܝܐ ܘܚܡܝܡܘܬܐ، ܒܐܡܪܐ ܥܘܙܝܐ ܕܐܝܐ ܡܫܚܢܢܐ ܟܡܐ ܝܠܗ؟ ܟܡܐ ܝܠܗ ܥܘܙܝܐ ܕܐܘܐ ܡܫܚܢܢܐ R؟ ܕܐܬܝܢ ܡܦܠܚܝܢ ܚܕ ܡܢ ܕܐܢܐ ܩܢܘܢ̈ܐ، ܐܘܠܐ ܐܘ ܐܘܐ ܩܢܘܢ. ܒܬ ܚܙܝܢ ܐܝܬ ܓܘ ܫܘܐܠܐ، ܒܘܠܛܝܐ ܝܠܗ 220، ܡܨܝܬܐ ܟܗܪܒܝܬܐ ܝܠܗ 1320 ܘܐܛ ܘܐܝܬ R. ܕܐܬܝܢ ܩܕܡܝܐ ܦܠܛܝܢ ܒܐܘܪܚܐ ܕܡܨܝܬܐ ܟܗܪܒܝܬܐ، ܦܠܛܝܢ ܠܦܐ ܟܗܪܒܝܐ. ܩܕ ܡܦܠܚܝܢ ܓܘ ܕܐܘܐ ܩܢܘܢ ܐܚܪܢܐ. ܕܐܬܝܢ ܕܐܡܪܢ P ܫܘܐ I ܒܝܬ delta V. ܦܠܛܢ ܠܦܐ ܟܗܪܒܝܐ. ܗܠܒܬ ܬܪܬܝ ܓܒܢ̈ܐ ܬܘܢܐ، ܦܠܓܝܢ ܠ delta V. ܬܪܬܝ ܓܒܢ̈ܐ ܬܘܢܐ، ܦܠܚ delta V، ܐܦ ܐܘ ܓܒܐ ܦܠܚ delta V. ܐܘ ܓܒܐ ܬܙܐ delta V، ܐܝܐ ܦܝܫܐ I ܫܘܝܐ P ܥܠ delta V. 1320 ܦܠܓܝܢ ܥܠ 220. ܦܠܛܝ ܠܦܐ ܟܗܪܒܝܐ. ܦܠܛܝ ܠܦܐ ܟܗܪܒܝܐ. ܐܘ ܐܝܬܢ ܕܘܟܐ ܐܚܪܬܐ، ܡܢ ܕܝܗ ܡܨܝܢ ܦܠܛܝܢ. ܐܢ ܦܠܛܝ ܠܦܐ ܟܗܪܒܝܐ، ܡܢ ܕܝܗ ܡܨܝܢ ܕܐܡܪܝܢ P ܫܘܐ I ܡܪܒܥܐ ܒܝܬ R. ܐܘ ܐܝܬܢ ܕܘܟܐ ܐܚܪܬܐ ܒܘܫ ܦܫܝܛܬܐ ܝܠܗ، ܐܘ ܐܝܬܢ ܚܕ ܩܢܘܢܐ ܐܚܪܢܐ، ܚܪܫܐ ܐܘ ܩܢܘܢܐ ܟܬܒܝܢ ܠܘܟܘܢ ܐܟܐ. ܐܦ ܐܘ ܝܠܗ ܚܫܝܠܐ ܡܢ ܕܐܢܐ ܩܢܘܢ̈ܐ. ܡܨܝܢ ܕܐܡܪܝܢ ܩܕ P ܫܘܐ ܡܪܒܥܐ ܕܦܘܪܫܢܐ ܕܥܡܠܐ ܥܠ R، ܥܠ ܥܘܙܝܐ. ܝܥܢܝ ܒܫܘܦܐ ܕܦܠܛܝܢ ܠܦܐ ܟܗܪܒܝܐ ܡܢ ܕܝܗ، ܡܫܡܬܝܢ ܠܦܐ ܟܗܪܒܝܐ ܐܟܐ ܡܪܒܥܐ ܕܝܗ ܥܘܦ ܒܒܐ ܕܥܘܙܝܐ، ܚܪܫܐ ܕܐܡܪܝܢ ܡܨܝܬܐ ܟܗܪܒܝܬܐ ܡܪܒܥܐ ܕܦܘܪܫܢܐ ܕܥܡܠܐ ܥܠ ܥܘܙܝܐ. ܕܐܬܝܢ ܦܘܪܫܢܐ ܕܥܡܠܐ ܐܝܬܝ 220، ܡܪܒܥܐ ܕ220، ܥܠ ܥܘܙܝܐ ܕܒܥܝܢ ܦܠܛܝܢ ܐܝܬܝ 1320. ܚܕ ܓܗܐ ܐܚܪܬܐ ܡܢ ܕܝܗ ܥܘܙܝܐ ܡܨܝܢ ܦܠܛܝܢ ܥܘܙܝܐ، ܡܢ ܕܝܗ ܥܘܙܝܐ ܦܠܛܐ ܡܪܒܥܐ ܕ220 ܥܠ 1320. ܡܢ ܕܝܗ R ܥܘܙܝܐ ܕܠܦܐ ܟܗܪܒܝܐ ܦܠܛ 36.7 أوم. ܐܘܐ ܝܠܗ ܥܘܙܝܐ ܕܠܦܐ ܟܗܪܒܝܐ ܕܝܠܗ ܥܒܪܐ ܓܘ ܕܐܘܐ ܡܫܚܢܢܝܬܐ. ܐܘܐ ܝܠܗ ܐܘܪܚܐ ܕܫܪܝܬܐ ܕܡܨܝܬܐ ܟܗܪܒܝܬܐ. ܝܥܢܝ ܒܕܗܝ ܐܘܪܚܐ ܡܨܝܢ ܫܪܝܢ ܡܨܝܬܐ ܟܗܪܒܝܬܐ. ܐܘ ܐܘܪܚܐ ܒܘܫ ܦܫܝܛܬܐ ܕܫܪܝܬܐ ܕܡܨܝܬܐ ܟܗܪܒܝܬܐ ܚܪܫܐ ܩܢܘܢܐ ܕܐܡܪܝܢ P ܫܘܐ delta V ܡܪܒܥܐ ܥܠ R. ܐܬܝܢ ܠܚܘܬܡܐ ܕܐܘܐ ܕܪܫܐ ܘܒܣܝܡܐ ܪܒܐ.